ବେହେଲି ଧାନ୍ ମାନେ ଦେଖୁଛ, ବାହାରି ଗଲାନା। ଆରୁ ଆମର୍ କପା କେନ୍ତା ହେଇଛେ। ଏଟା ହେଲା ଧାନ୍, ଆଉ ଇଆଡ଼େ ହେଲା କପା। କପା ବି ଫୁଲ୍ ଫୁଲା ଫୁଟଲାନ ସବୁ, ସୁତି ଢୁଣ ମାନେ ହେଲାନା, ବଉଲ୍ ଆସଲା। ବଢ଼ିଆ ହେଇଛେ କପା। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ଭଣ୍ଡାରଘରଣୀ, most welcome to my new vlog. ତ ଫ୍ରେଣ୍ଡସ୍, ଦେଖିପାରୁଥ, ମୁଇଁ ଆସିଛେ ଆଜିର୍ ଖେତ୍କେ, ଦେଖୁଛ। ତ ଆମର୍ ଧାନ୍ ଚାଷ୍ ମାନେ କେନ୍ତା ହେଇଛେ ସବୁ ଦେଖି ଆସିଛେ, ଧାନ୍, କାନ୍ଦୁଲ୍ ଆଉ କାଁ କାଣା କରିଛେ ସବୁ ଜିନିଷ୍। ଆସିଛେ ଖେତ୍ ଆଡ଼େ ବୁଲି। ଚାଷୀ ପିଲା ଯଦି ଖେତ୍କେ ନାଇଁ ଆସ୍ବ ଯେ କାଇଁ ଯିବ ନାଇଁ ଭାଇ। ତ ଚଲୋ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓକେ ଷ୍ଟାର୍ଟ କର୍ମା। କେନ୍ତା ହେଇଛେ ଧାନ୍ ଚାଷ୍? ମସ୍ତ ହେଇଛେ ହୋ। ଆର୍ କାନ୍ଦୁଲ୍ କେନ୍ତା ହେଇଛେ? ବଢ଼ିଆ ହେଇଛେ, ଏକ ନମ୍ବର। ତ ଫ୍ରେଣ୍ଡସ୍, ଦେଖିପାରୁଥିବ ଧାନ୍ କେନ୍ତା ହେଇଛେ ଯେ। ସବୁଆଡ଼େ ନିଲିଆ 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 ଛିଡ଼ି ଯାଉଛେ ହୋ। ଆଉ ଏଇଟା ଧାନ୍ ଡୁଲି ତାର୍ ହିରେନେ ଦିଆହେଇଛେ କାନ୍ଦୁଲ୍। କାନ୍ଦୁଲ୍ କେନ୍ତା ହେଇଛେ ଦେଖ, ମସ୍ତ ହେଇଛେ, ଦେଖୁଛ। କାନ୍ଦୁଲ୍ କି ରେଲ୍ ବି ବୋଲସି। ଆର୍ ତ ମାଖନ୍ ଶାଗ୍ ମାନେ କେନ୍ତା ହେଇଛେ ଦେଖୁନ୍। ମାଖନ୍ ଫୁଲ୍ ଟିକେ ତୁଲମା, ଯୋଉ ଫାର୍ ଫୁଲି ଟିକେ ବାନ୍ଧିଦେମା ତା। ଆର୍ କପା ଚାଷ୍ କେନ୍ତା ହେଇଛେ ବି ଟିକେ ଦେଖିଦେମା। ଯିବା। ସେ ହିରେନେ ବି କାନ୍ଦୁଲ୍ ଦିଆହେଇଛେ ଦେଖୁଛ। ଆଉ ଇ ହିରେନେ ବି କାନ୍ଦୁଲ୍ ଦିଆହେଇଛେ। ଇ ହିରଟା ବି ବଢ଼ିଆ ହେଇଛେ। ବୁଝଛ? କାନ୍ଦୁଲ, କାନ୍ଦୁଲ। ଏକ ନମ୍ବର। ତ ଦେଖିପାରୁଥିବ ଫ୍ରେଣ୍ଡସ୍, ଇ ଫାର୍ନେ ପାଣି ଟିକେ ଯାଉଛେ, ତ ଫାର୍କେ ଟିକେ ବାନ୍ଧିଦେମା। ବୁଝଛ? ତ ବାନ୍ଧି ଦଉଁ। ତ ଯିବା ଆର୍ ଆଗକେ ଯିବା। ଆର୍ ଗୁଟେ ଦୁଇଟା ଫାର୍ ବାନ୍ଧିଦେମା। କାନ୍ଦୁଲ୍ ତ ଏକ ନମ୍ବର ହେଇଛେ। ଆଉ ଏଇ ଡୁଲିର୍ ଧାନ୍ କେନ୍ତା ହେଇଛେ? ଏଟା ବି ମସ୍ତ ହେଇଛେ। ତ ଫ୍ରେଣ୍ଡସ୍, କପା ଚାଷ୍ କେନ୍ତା ହେଇଛେ ଦେଖ। କପା ଚାଷ୍ ବି ମସ୍ତ ହେଇଛେ। ସବୁ ହେଇଯାଇଛେ ନା ଦେଖୁଛ, ଫୁଲ୍ ଫୁଟି କରି ବଉଲ୍ ଫିର୍ କରି ଧରଲା ନା। ଆଉ ଭିତରର କାନ୍ଦୁଲ୍ ମାନେ ବି ବଢ଼ିଆ ହେଇଛେ। ତିନିଟା କପା ଭିତରେ ଦେଲାଟା ଗୁଟେ ଗୁଟେ। ଏନ୍ତା ଗ୍ରୋଥ୍ ହେଇଛେ ଦେଖୁଛ ଗୁଟେ ଗଛ୍। ଦେଖିପାରୁଥିବ ସେ ମାଖନ୍ ଫୁଲ୍। ଚଲ ମାଖନ୍ ଫୁଲ୍ ଦୂରେ ତୁଲମା। ମାଖନ୍ ଶାଗ୍ କେନ୍ତା ତିଆର୍ ହେଇଛେ ଦେଖୁଛ ତ। ଭାଇ ତଲେ ପଡ଼ି ଯାଇଛେ ରେ। ତ ଫ୍ରେଣ୍ଡସ୍, ଦେଖିପାରୁଥିବ ଆମର ବେହେଲି ଧାନ୍ ମାନେ ଏଇଟା ବାହାରି ଗଲାନ ଦେଖୁଛ। ବଡ଼ ଧାନ୍ ଖାଲି ନି ବାହାରବାର୍ ତା ଦେଖୁଛ। ତାର ବଡ଼ ଧାନ୍ ତ ନି ବାହାରେ, ତାର ଲାଗିଯିବା 15-20 ଦିନ, ତାର ବାହାରବା। ଆରୁ ବେହେଲି ଧାନ୍ ସବୁ ହେଇଗଲାନ।